ສີເຫຼືອງເນາະ. ທາງນີ້ເຮັດນຳເຂົ້າປຸ້ນພີ່ນ້ອງ. ມາ ຫອມໄໝຈ້າ ຫອມໄໝຈ້າ ກຳລັງຫອມທວນໆ ແລ້ວພີ່ນ້ອງເອີຍ. ສ້າງສີມືໂດຍເຈ້ສີຄົນໂກ້ຈ້າ. ຂະໜົມມົກເພິ່ນກໍເຂົ້າກຳແລ້ວ ຈ້າ. ສະບາຍດີອີກລອບຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ ພີ່ນ້ອງນະ. ເອີ ລືມມື້ພີ່ນ້ອງເອີຍ. ນ້ຳຢາເຂົ້າປຸ້ນບຸນບ້ານປ້າບົວ ແຕ່ວ່າຄົນເຮັດແມ່ນເຈ້ສີຈ້າພີ່ນ້ອງ. ໂອ້ຍ ຂໍນ້ຳກະທິເຊີ ເນາະ. ລົງມາບໍ່ທັນເພິ່ນເຮັດ ເພິ່ນຫໍ່ຂະໜົມບໍ່ຈົນແລ້ວ. ຂໍພາອັນເອັຟຊີເພິ່ນ ຂ້ອຍມາຫໍ່ ອີ່ມແລ້ວກະ ໄດ້ສີ່ຫ້າຫໍ່. ນ້ອງນ້ຳ ນ້ອງເອື້ອມາຊ່ອຍ ເດີພີ່ນ້ອງ. ກະບໍ່ເປັນຫຍັງເນາະ ວຽກໃຜວຽກມັນ. ອຸ້ຍ ຫໍ່ຊ່ຳນີ້ ແຕ່ເກົ່າປ້າບົວກະຊິນັ່ງເດ້ ເຮັດນະ. ເອີ ຊິວໆ ເນາະພີ່ນ້ອງ ຂໍໃຫ້ຕົວນີ້ໃຫ້ເຮັດ. ກຳລັງໄດ້ ເລີ່ມແຫ້ງ ເລີ່ມແຕກມັນແລ້ວ. ສີມັນໜາພີ່ນ້ອງເອີຍ ຊ່ຳຊິແຊບ. ຊິແກງແລ້ວກໍພິກປົ່ນລົງໄປ ມັນລົງໄປຈົນອ່ອງໆ ແລ້ວກໍ ຕຽມ ເບິ່ງແນ່ຜູ້ ນ້ຳເຂົ້າປຸ້ນ. ໝໍ້ກໍບໍ່ໃຫຍ່ບໍ່ນ້ອຍ ພໍດີພໍງາມຈ້າ. ໃຫຍ່ຫຼາຍຢ້ານບໍ່ເບິດ. ຮະ? ຂົ້ວເບີ 40 ຢູ່ດອກເນາະ. ໝໍ້ກະເທີນຈ້າພີ່ນ້ອງ ໝໍ້ກະເທີນ. ທາງນີ້ຂົ້ວນ້ຳໜ້າຈ້າ ສ່ວນທາງນີ້ເຮັດໝ້ຽງລໍແລ້ວຈ້າ ພີ່ນ້ອງ. ທຳໝ້ຽງເຂົ້າປຸ້ນລໍແລ້ວ. ນີ້ ຊີມແລ້ວເນາະ ເຮັດແລ້ວກໍຕ້ອງຊີມເນາະເອື້ອຍເນາະ. ແມ່ຜູ້ເອື້ອຍຂ້ອຍກໍມາຊ່ອຍ ມາຂາຍຫອມ ຊື້ຫອມຊ່ອຍລາວແລ້ວ ກໍໃຫ້ລາວເຮັດໝ້ຽງຊ່ອຍອີກນີ້ພີ່ນ້ອງ. ບໍ່ໄດ້ໄປໃສດອກ ຢູ່ໃນນີ້ລະ. ມາເດີເນາະ ແຂກທ່ານຜູ້ມີກຽດທັງຫຼາຍ ເຊີນ ເຊີນເດີ ມື້ອື່ນບຸນບ້ານປ້າບົວ ເຊີນມາກິນເຂົ້າປຸ້ນເດີ. ເຊີນເບິດຄູ່ຄູ່ຄົນ. ທາງນີ້ເຮັດໝ້ຽງຈ້າ ສ່ວນທາງນີ້ມີຫຼາຍມຸມໃດພີ່ນ້ອງ ຊິພາເບິ່ງ ມຸມເກົ່າ ມຸມເດີມ ມຸມເຈົ້າປະຈຳ ອັນນີ້ນະ ມຸມສອງພໍ່ລູກຈ້າ. ໂດຍ ນະ ໂດຍ ໄປແລ້ວບໍ່? ເອົາຂະໜົມກ່ອນ ເອົາຂະໜົມມົກກ່ອນຈ້າ. ເບິ່ງ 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 ໃຫ້ນັ່ງເວົ້ານັ່ງຄຸຍກັບນ້ອງບິກກັບພໍ່ກ່ອນ ໄປເອົາຂະໜົມມົກໃຫ້ນ້ອງນ້ຳກ່ອນພີ່ນ້ອງ. ງານຫຼັກງານອະດິເລກຂອງນ້ອງບິກ ເອີຍ ງານຖະໜັດຂອງນ້ອງບິກກໍຄືລ້າງຖ້ວຍລ້າງຈານນີ້ແຫຼະພີ່ນ້ອງ ແລ້ວກໍນັ່ງຂາຍຂະໜົມຈ້າ ລູກຊາຍຂ້ອຍ. ຮະ ມັນນ້ຳມັນນະເຮີ້ຍ ຄັດນ້ຳມັນອອກ. ກະລົມ ລົມຈົນຄ່ຳຈົນມືດແລ້ວ ຍັງບໍ່ເຊົາລົມຢູ່ພີ່ນ້ອງເອີຍ ຂີ້ຝຸ່ນຂີ້ຜົງ. ພໍ່ບ້ານໃຈກ້າ. ເອີ ອັນນີ້ຊິມາຍຳອື່ນນະ. ເອີ ຈ້າ ເດີ ເດີ ຮະ ເປັນຍຳສະຫຼັດ ຍຳສະຫຼັດ ຍຳສະຫຼັດເດີ ມື້ອື່ນນະ. ຊື້ມາໄວ້ຮຽບຮ້ອຍ ຈ້າ ນ້ຳແດງ ຕົ້ມ ຄັກຂະໜາດໃຫຍ່ ນ້ຳຢາໄກ່ຕີຄ່ະ. ຝີມືເຈ້ສີນະຄະ ວັນນີ້ຝີມືເຈ້ສີ. ແຊບແທ້ແນ່ນອນ ແຊບແທ້ແນ່ນອນ ແຊບເວີ. ມັນຫຼາຍແລ້ວເວີຍ ມັນກິນຍາກເວີຍ. ເອົາ ກະຈັບເລີຍ ຈັບແລ້ວ ມື້ອື່ນຍ່າງໄກ່ຕີພ້ອມ. ເອົາໂລດ ຊິວ່າເພິ່ນຄືຊິໃສ່ຊຸດງາມໆ ມາເຮັດນຳກັບຄຸນ. ໂອ້ຍ ຢາກໃສ່ຊຸດງາມໆ ກໍໄດ້ຊິ ງາມບໍ່ອອກຈ້າ ມື້ນີ້ງາມບໍ່ອອກຄ່ະ. ແຕ່ມື້ວານນີ້ ນາງງາມບໍ່ອອກ ແທນທີ່ຈະໃສ່ຊຸດວາບວິວ ມາເຮັດນຳກັບຄຸນເນາະ. ມື້ນີ້ລົມພັດເພິ່ນໄປເລີຍ. ເພາະວ່າຊວນເພິ່ນມາຂະໜົມແບບອະລັງການຢູ່ມື້ນີ້ນະ ເພິ່ນມາເປື່ອຍຊະກ່ອນ. ເອີ ແຕ່ເຊົ້າພຸ້ນ ເສຍ ມຶງລຸກໄຫວຢູ່ບໍ່? ກູບໍ່ໄຫວ. ອະລັງການ ພັດງານບໍ່ສ້າງ. ເອີ ເຮົາເພິ່ນວ່າລືມມື້ໃດ ເຮົາຄິດວ່າມື້ນີ້ 22 ກໍເລີຍພັດນັດໝູ່ແລ້ວ ແລ້ວກໍເອື້ອວ່າ ເອົ້າ ເຈົ້າບໍ່ໄດ້ລົງໄປເຮັດນ້ຳເຂົ້າປຸ້ນເຮືອນນັ້ນ ໄປບວດບໍ່? ເອົ້າ ລືມບໍ່? ບຸນຫຼືບໍ່? ເຂົາວ່າ ກູລືມບັດນີ້. ເວົ້າແນວໃດກໍຍັງວ່າວັນທີ 22 ມື້ນີ້ນະ. ເອົ້າ ມັນໄດ້ເວົ້າເລີຍ ຖາມອັນນັ້ນຢູ່ ເອົ້າ ຄືບໍ່ເຫັນເຂົາຊິລົງມາເຮັດນ້ຳເຂົ້າປຸ້ນວະ ວ່າ ກິນອັນເຂົ້າແລ້ວກໍກິນຢາແລ້ວເຂົ້າໄປນອນໄດ້ນະ. ເລີຍວ່າຊິເຮັດກິນ ອ້າວ ໃຫ້ມັນກິນທ່ຽງແລ້ວຈັ່ງລົງໄປຊ່ອຍລາວ. ເຂົ້າໄປນອນໄດ້ແປັບໜຶ່ງ. ໂອ້ຍ ຂະໜົມນີ້ເລີຍເດ້ນະ. ເຈ້ບູນະ ຂະໜົມກ້ອນລະ 10 ບາດ. ຂະໜົມກາລູກແກ້ວນະ ກ້ອນລະ 10 ບາດ. ຈະບໍ່ລັກບໍ່? ຈະບໍ່ລັກ ກ້ອນເທົ່າໃດ? 10 ບາດ. ຂະໜົມອັນນີ້ນະ ກ້ອນເທົ່າໃດ? ຢ່າເວົ້າອີຮ້ອຍ ຂ້ອຍນັ້ນແຕ່ ແນວນີ້ແຫຼະ ນີ້ແຫຼະ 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 ຜູ້ຫົວຄັກໆ ລາວຫົວນະ. ລາວຫົວມື້ຊຸມເຈົ້າໄປຂາຍ. ລາວຊາວແຕ່ນັ້ນ ລົດມາເຈົ້າຈະມາຫົວມ່ວນແທ້ ມື້ນັ້ນນະ. ຂ້ອຍກໍຢາກວ່າສະບູ ເພາະວ່າຂະໜົມ. ບໍ່ສົນໃຈຂອງຂາຍ ຄຽດເດ້ມື້ນັ້ນນະ ລາວຊາວ. ລາວເປັນຄົນອາລົມດີນະ. ລາວອາລົມດີ. ລາວເປັນຄົນອາລົມດີ ແຕ່ໃດແຕ່ໃດມາ. ໄປແລ້ວ. ຍະບໍ່ ເຂົາເຈົ້າຊິກິນແບບນີ້ດອກ. ຊິເຮັດໝ້ຽງຊິມນ້ຳເຂົ້າປຸ້ນ ເຮັດໃຫ້ເຂົາເຈົ້າຊິມ ຊິຕ້ອນຮັບອັນ ພີ່ນ້ອງ ແຂກຄົນເພື່ອນຝູງ ມື້ອື່ນນັ້ນຊິຊອຍໃໝ່ ມື້ເຊົ້າມັນຈັກສົດໆເນາະ ພີ່ນ້ອງເນາະ. ອັນນີ້ນັ້ນຊິໃຫ້ຊິມກັນເອງຢູ່ໃນເຮືອນນີ້. ເອົາແຕ່ໃນສະເພາະເຮືອນ. ແມ່ນ. ແມ່ນສະເພາະເຮືອນເດີ FC. ປ້າອາດກໍຈະພາເມືອເຮີ້ຍ. ກິນກ່ອນ ກິນຊະກ່ອນຈັ່ງເມືອ ຄັນວ່າແລ້ວວຽກແລ້ວງານແລ້ວກໍໄດ້. ຫ້ວຍ ແລ້ວກໍແລ້ວເດ້ ໂອ້ຍເລີຍ. ຊິມືຫົດສວນຂ້ອຍພຸ້ນແລ້ວ. ຫົດສວນແລ້ວລົງມາໃໝ່ພໍດີກັບອັນນັ້ນ. ໂອ້ຍນະ. ຄັນແລ້ວແລ້ວກໍກິນໂລດບໍ່? ຈັກໜ້ອຍ ຈັກໜ້ອຍ ມື້ວານກໍກິນເລີຍ ອັນປານາກເຮັດມາໃນຫັ້ນນະ. ເຂົ້າປຸ້ນ ສອງສາມມື້ກິນເທື່ອໜຶ່ງ ເພິ່ນລາວວ່າ ກໍເລີຍບໍ່ຄ່ອຍປານໃດ. ເຂົາບໍ່ໄດ້ພໍປານໃດເຮີ້ຍ. ເຮີ້ຍ ຂ້ອຍນັ້ນຈັບໜຶ່ງນະເຄິ່ງໜຶ່ງ ຂ້ອຍກິນ ເທົ່ານັ້ນແຫຼະ. ຂ້ອຍນັ້ນຄັນຢາກແຮງຢູ່ ໝົດຢູ່ຈັບໜຶ່ງ. ບໍ່ ບໍ່ເບິດ. ຍັງໝາກຖົ່ວຍັງບໍ່ທັນເອົາມາຫັ່ນໃສ່. ນ້ອຍ ຊ່ວຍກູຈະມາປຸງນ້ອຍແທ້. ຖົ່ວກະມີ ຜັກຫອມ ຜັກຫອມລາບແລ້ວ ໂອ້ຍ ສຸດຍອດ. ບາດແລ້ວກໍໃສ່ ລ້າງໃສ່ກະກັບຖົງນີ້ໂລດ. ແລ້ວຈັ່ງມາໃສ່ກັນ ເດີເຂົ້າກະລວກ ໂອ້ຍ ແລ້ວກໍ ແຊບເນາະ. ຊາວໃສ່ກັນ. ໄປຕຳແລ້ວອີ່ຫຍັງກະກາຍນຳບໍ່? ຮຽບຮ້ອຍ. ເຈ້ຊີເປັນຄົນເຮັດ ເປັນຄົນເຮັດນ້ຳ ໄປເບິ່ງ ໄປຊີມມັນກໍເດີ ແຊບເດີເຈົ້າ. ໄປ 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 ໄປ. ເຈົ້າຊີມນ້ຳມັນນັ້ນ. ເຈົ້າຊີມນ້ຳ. ຮະ ບ່ວງຂົ້ວປາແດກແລ້ວ ອັນນີ້ລົງໄປໂລດ. ບໍ່ທັນໄດ້ໃສ່ຫຍັງ. ຍັງບໍ່ທັນໄດ້ໃສ່ ຂ້ອຍໃສ່ແຕ່ນ້ຳຕານ ຊູລົດຫຍັງແລ້ວລົງໄປໜ້ອຍໜຶ່ງ ຕອນຂ້ອຍຕົ້ມໄກ່ຫັ້ນເດ້ເອື້ອຍ. ລົດຊາດຫວານນັ້ນບໍ່ຕ້ອງໃສ່ນ້ຳຕານແລ້ວ. ບໍ່ຕ້ອງໃສ່ແລ້ວ ຂ້ອຍກະກະວ່າບໍ່ໃຫ້ໃສ່ແລ້ວ. ພໍແລ້ວບໍ່ສ່ຳນີ້ນະ ເບິ່ງແດ່. ແມ່ນແທ້ນຳເພິ່ນນະ ອັນນີ້ປຸງອັນນ້ຳກະທິນະ ໃສ່ມັນຈັ່ງຂາວ ມັນຈັ່ງບໍ່ດຳ. ຍັງຊິຄ້າງຂຶ້ນໃໝ່ຢູ່ນີ້ນະ. ຍັງອີກຈັກໜ້ອຍປະ. ນັ້ນຍັງຂວດຢູ່. ແລ້ວເອົາໃສ່ມັນພົດເລີຍ ຜົງ ແລ້ວຈັ່ງເອົານັ້ນລົງ. ມັນຈັ່ງບໍ່ດຳເດນີ້. ມັນນີ້ຍັງບໍ່ທັນໄດ້ເອົາຮອດອັນປາແດກລົງເດີນີ້. ບໍ່ທັນພໍບໍ່ນີ້ຫັ້ນ? ພໍແລ້ວ ເຮົາວ່າມັນ ເອົາຢູ່ໃສ? ໂອ້ຍ ປາໃຫ້ມັນອອກຢູ່ຫັ້ນແຫຼະ. ປາໃຫ້ມັນອອກ ອອກ ຂ້ອຍວ່າ. ມັນບໍ່ແມ່ນບັກພ້າວແມ່ນບໍ່? ກະທິ. ມັນບໍ່ແມ່ນບັກພ້າວແນວນີ້ແຫຼະ ມັນເປັນແນວນີ້ ຄັນບັກພ້າວມັນເຫັງອອກ ໂອ້ຍ. ມັນຊິແຕກມັນ ຄືປານາກເຂົາເຮັດນະ. ຜັກຄືຫຍັງ ບັກພ້າວສົດນີ້ ຄັນມັນມີແຕ່ຈັກໝາກສອງໝາກ. ມັນບໍ່ມີຕິ? ເພາະມັນກະຂຶ້ນຄືກັນນັ້ນນະ ເຮົາມັນອັນນັ້ນນະ. ເພາະແລ້ວມັນຕິດໝໍ້. ພໍແລ້ວ. ເພິ່ນໃຫ້ຄ້າງອັນໝໍ້ໂຕນີ້ໃຫ້ມັນພົດກ່ອນ ແລ້ວຈັ່ງເອົານ້ຳມັນບັກພ້າວນີ້ໃສ່. ມາພີ່ນ້ອງມາ ຂັ້ນຕອນສຸດທ້າຍ ນ້ຳໜ້າລົງແລ້ວຈ້າ ບາດນີ້ປ້າບົວສືບຕໍ່ ເຈ້ຊີເຮັດໄວ້ໃຫ້. ມາຈົບຢູ່ທີ່ປ້າບົວຈ້ະ ມາຈົບຢູ່ທີ່ປ້າບົວ. ຊ້ຳຊິຂຸ້ນພີ່ນ້ອງເອີຍ ຊ້ຳຊິຂຸ້ນ ອ້ວຍຕົວ ອ້ວຍຕົວ. ສີກໍງາມພ້ອມ. ລ້າງເອົາເບິດ ສີສັນເພິ່ນ. ໂອ້ຍ ສຽງຂູດໝໍ້ກວກໆ ນີ້ເດີພີ່ນ້ອງເດີ. ລ້າງເອົາໜ້າ ລ້າງເອົານ້ຳໜ້າກ່ອນ ເສຍດາຍແທ້ເນາະ. ວ້າວ ດຽວຄົນໃຫ້ເບິ່ງບາດນີ້ ເບິ່ງ. ພິ່ນກໍບໍ່ທັນຢາກອອກຄັກປານໃດແຫຼະ ໃຫ້ເພິ່ນເຢັນພຸ້ນແຫຼະພີ່ນ້ອງເອີຍ. ເຢັນພຸ້ນແຫຼະ. ເຢັນແລ້ວກໍ ໂອ້ຍ ຊ່ຳຊິງາມໂລດແລ້ວນີ້. ໂອ້ຍ ຄົນແທບບໍ່ໄດ້ ຄົນແທບໄມ່ໄດ້ພີ່ນ້ອງ. ເຕັມຄັກເຕັມແນ່. ຜູ້ໃດມັກລອຍມາລອຍໂລດເດີ ນ້ຳເຂົ້າປຸ້ນມື້ອື່ນນີ້. ນີ້ ໂອ້ ໄກ່ຕົວດຽວ ຈັດເຕັມ ຈັດເຕັມ. ມັນຕົວໃຫຍ່ເດ້. ຂຸ້ນອີ່ຫຼີ ຂຸ້ນຄັກອີ່ຫຼີ. ນ້ອຍເຈົ້າເອົາອັນນັ້ນລົງໄປອີກແຮງ. ໂອ້ຍ ຢາກໃຫ້ພີ່ນ້ອງ FC ປ້າບົວໄດ້ມາຊິມເດ້. ແຊບແທ້ໆໄດ໋ນີ້ພີ່ນ້ອງເອີຍ ແຊບ ແຊບ. ຜູ້ໃດມັກກິນເຂົ້າປຸ້ນ ຜູ້ໃດມັກກິນຂະໜົມຈີນນີ້ສຸດຍອດ. ໂອ້ ຫອມ ຫອມທະລຸຈໍຈ້ະ. ເອົານ້ຳໜາລົງແລ້ວ. ປາດ ອອກອີ່ຫຼີ ອອກແລ້ວເດ້ ອອກນັ້ນນະ. ເລີ່ມອອກແລ້ວເນາະ ເລີ່ມສີງາມແລ້ວ ສີເຫຼືອງແລ້ວເດ້ ຈັກໜ້ອຍກໍເປັນສີແດງ. ເບິ່ງແດ່ ເນື້ອໄກ່ພີ່ນ້ອງ ມີແຕ່ເນື້ອ ເນື້ອໄກ່ເນັ້ນໆ. ສີງາມແລ້ວ. ຕາມດ້ວຍລູກຊີ້ນ ລູກຊີ້ນປາພີ່ນ້ອງ. ປ້າບົວຈັດເຕັມ ບຸນບ້ານປ້າບົວພີ່ນ້ອງເອີຍ. ວ້າວ ເຕັມໂພດແລ້ວ ບໍ່ໄດ້ແລ້ວເນາະພີ່ເນາະ. ເອົາໄວ້ມື້ອື່ນ ໃສ່ຕູ້ ເອົາໄວ້ເຕີມເອົາເນາະ ໄວ້ເຕີມມາມື້ອື່ນ. ດຽວ ເພາະວ່າມັນເຕັມແລ້ວພີ່ນ້ອງ. ດຽວເຂົາປ້າສີລົງມາແລ້ວກໍເຂົາເຈົ້າຕັກກິນ ແລ້ວກໍມື້ອື່ນຈັ່ງເອົາລົງໃໝ່. ງາມບໍ່? ງາມ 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 ສຸດຍອດ ສຸດຍອດ ເນາະ ເຕັມຈົນພູນເລີຍ. ມາເດີພີ່ນ້ອງ ເບິ່ງແດ່ຜູ້ ເສັດແລ້ວເດີ ພ້ອມກິນ ພ້ອມກິນ ນ້ຳຢາເຂົ້າປຸ້ນ ບຸນບ້ານປ້າບົວພີ່ນ້ອງນີ້ ສຸດຍອດ. ໂດຍພີ່ນ້ອງ ປ້າບົວກະຊິເກັບພາບບັນຍາກາດ ອັນຄະລຸກຄະລຸນ ອັນເຮັດນ້ຳຢາອັນແຊບນົວຂອງປ້າບົວໄວ້ຊ່ຳນີ້ແຫຼະເດີພີ່ນ້ອງເດີ. ພົບກັນຄລິບໜ້າຈ້າ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມພີ່ນ້ອງ. ໄປແລ້ວຈ້າ. ຝາກແດ່ເດີຈ້າ ຝາກເບິ່ງໂຄສະນາໃຫ້ປ້າບົວກັບລຸງພອນແດ່ເດີຈ້າ. ລຸງພອນກໍກຳລັງຕຽມອາຫານ ບໍ່ເຫັນດອກ ບໍ່ເຫັນດອກວ່າລາວຕຽມອີ່ຫຍັງ. ຢ້ານພໍ່ໃຫຍ່ທູບເພິ່ນຮ້າຍພຸ້ນ. ໄປແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ. ສະບາຍດີ. ພີ່ສະໃພ້ຂ້ອຍ ສະບາຍດີ. ສະບາຍດີ.